ܐܚܘܢܘ̈ܬܝ ܘܚܬܘ̈ܬܝ، ܐܗܐ ܥܐܕܐ ܕܨܠܝܒܐ ܕܡܪܢ ܘܦܪܘܩܢ ܗܘܐ ܒܪܝܟܐ ܥܠ ܟܠܘܟܘܢ. ܐܠܗܐ ܬܢܐ ܠܗ ܩܐ ܕܝܢ ܐܗܐ ܥܐܕܐ ܗܡܫܐ ܒܗܝܡܢܘܬܐ ܘܒܩܪܒܢܬܐ ܠܟܣܠܗ ܘܒܕܟܝܬܐ ܕܠܒܐ ܘܒܨܦܝܘܬܐ ܘܒܒܣܝܡܘܬܐ ܟܠܗ ܫܢ̈ܐ ܘܝܘܡܬ̈ܐ ܕܚܝܢ. ܡܘܚܒ̈ܝ، ܐܕܝܘܡ ܒܕܐܗܐ ܥܐܕܐ ܒܪܝܟܐ ܕܨܠܝܒܐ، ܩܪܐ ܠܢ ܓܘ ܐܘܢܓܠܝܘܢ ܕܠܘܩܐ، ܩܦܠܐܘܢ ܕ24، ܡܢ ܡܢܝܢܐ ܝܢ ܓܪܓܐ ܕ13 ܗܠ 36. ܐܘܢܓܠܝܘܢ ܝܗܘܐ ܐܒܗ̈ܬܢ ܓܘܒܝܐ ܝܢܐ ܗܘ ܐܘܢܓܠܝܘܢ ܕܝܠܗ ܗܡܙܘܡܐ ܒܘܬ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܕܐܟܝ ܦܝܫܠܗ ܚܙܝܐ ܩܐ ܕܐܢܝ ܬܪܝ ܬܠܡܝ̈ܕܐ ܕܝܗܘܘ ܒܓܘܓܐ ܦܫܝܡܐ، ܡܪܢ ܦܠܛܠܗ ܩܐ ܕܝܗܝ ܘܙܠ ܠܗܘܢ ܡܘܫܚܕ ܠܗܘܢ ܩܐ ܬܠܡܝ̈ܕܐ ܩܕ ܩܝܡܐ ܝܠܗ ܡܪܢ، ܕܘܙܘܬܐ ܩܝܡܐ ܝܠܗ. ܐܒܗ̈ܬܢ ܝܢܐ ܡܕܘܥܐ ܩܐ ܕܝܢ ܡܢ ܟܬܒܐ ܩܕܝܫܐ ܩܕ ܡܪܢ ܩܝܡܐ ܝܠܗ، ܠܐ ܝܠܗ ܠܙܩܝܦܐ. ܐܝܢܐ ܐܕܝܘܡ ܐܚܢܢ ܙܝܘܚܐ ܝܘܚ ܥܐܕܐ ܕܡܫܟܚܬܐ ܕܨܠܝܒܐ. 13 ܒܐܝܠܘܠ ܝܠܗ ܡܫܟܚܬܐ ܕܨܠܝܒܐ. ܟܠܢ ܝܕܥܚ ܠܗ ܘܫܡܥܚ ܠܗ ܡܢ ܙܥܘܪܘܬܢ ܘܗܠ ܐܕܝܐ، ܕܐܟܝ ܡܠܟܬܐ ܗܠܝܢܐ ܡܢ ܒܬܪ ܒܪܘܢܗ ܩܘܣܛܢܛܝܢܘܣ ܥܒܪܐ ܝܠܗ ܓܘ ܗܝܡܢܘܬܐ، ܚܙܝܐ ܝܠܗ ܢܝܫܢܩܐ ܕܨܠܝܒܐ ܓܘ ܫܡܝܐ، ܩܕ ܐܡܪܐ ܝܠܗ ܒܕܐܗܐ ܢܝܫܢܩܐ ܐܢܬ ܒܬ ܩܪܡܬ ܠܕܫܡܢܘܟ ܝܢ ܒܥܠܘܒܐ ܕܝܘܟ. ܫܩܠ ܠܗ ܢܝܫܢܩܐ ܩܐ ܕܝܘܟ ܘܫܩܠ ܠܗ ܘܩܪܡ ܠܗ ܘܦܩܕ ܠܗ ܩܐ ܝܡܗ ܗܠܝܢܐ ܩܕ ܡܫܟܚܐ ܠܗ ܩܝܣܐ ܕܨܠܝܒܐ ܕܡܪܢ ܘܐܙܠܐ ܝܠܗ ܠܐܘܪܫܠܡ ܡܫܟܘܚܐ ܝܠܗ. ܘܥܕܢܐ ܡܫܟܘܚܐ ܝܠܗ ܩܐ ܨܠܝܒܐ ܒܚܙܝܐ ܝܠܗ ܚܝܠܐ ܒܦܠܛܐ ܡܢܗ. ܗܘ ܚܝܠܐ ܩܕܡܝܐ ܕܚܙܐ ܠܢ ܩܘܣܛܢܛܝܢܘܣ ܩܪܡ ܠܗ، ܘܗܘ ܚܝܠܐ ܐܚܪܢܐ ܥܕܢܐ ܕܙܩܝܦܐ ܕܡܪܢ ܦܝܫܐ ܝܠܗ ܡܘܬܒܐ ܥܠ ܚܕ ܡܢ ܕܐܢܝ ܕܝܗܘܘ ܡܝ̈ܬܐ، ܐܡܪܐ ܝܢܐ ܐܝܟ ܕܐܡܪܐ ܝܠܗ ܬܫܥܝܬܐ ܩܕ ܩܝܡ ܠܗ ܗܘ ܡܝܬܐ، ܚܝܠܐ ܦܠܛ ܠܗ ܘܟܠܗܘܢ ܣܓܕ ܠܗܘܢ ܠܨܠܝܒܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܐܝܢܐ ܐܗܐ ܠܐ ܝܠܗ ܣܓܕܬܐ ܩܕܡܝܬܐ ܩܕ ܒܣܓܕܐ ܝܢܐ ܠܨܠܝܒܐ ܥܕܢܐ ܕܩܝܣܐ ܦܝܫܠܗ ܡܘܫܟܚܐ. ܐܝܢܐ ܥܕܬܐ ܕܗܘܐ ܓܘ ܙܕܘܥܬܐ، ܓܘ ܟܡܪܬܐ، ܟܐ ܣܓܕܝ ܗܘܘ ܘܟܐ ܡܫܚܕܝ ܗܘܘ ܒܨܠܝܒܐ ܕܡܪܢ ܝܫܘܥ ܡܫܝܚܐ، ܘܟܐ ܡܠܦܝ ܗܘܘ ܒܟܠ ܥܕܢܐ. ܘܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܕܐܟܝ ܕܐܕܝܘܡ ܩܪܐ ܠܗ ܫܡܫܐ ܓܘ ܟܬܒܐ ܩܕܡܝܐ ܕܩܘܪ̈ܢܬܝܐ، ܕܐܡܪܐ ܝܠܗ ܐܚܢܢ ܡܫܚܘܕܐ ܝܘܚ ܒܨܠܝܒܐ ܘܩܐ ܣܟܠ̈ܐ ܟܣܠܝܗܝ ܝܠܗ ܬܠܩܬܐ ܝܢ ܣܟܠܘܬܐ، ܘܐܝܢܐ ܩܐ ܕܝܢ ܝܠܗ ܐܚܢܢ ܕܝܘܚ ܦܪ̈ܝܩܐ ܝܠܗ ܚܝܠܐ ܕܐܠܗܐ. ܩܐ ܕܝܢ ܐܚܢܢ ܕܝܘܚ ܡܗܘܡܢ̈ܐ ܝܠܗ ܚܝܠܐ ܕܐܠܗܐ ܐܗܐ ܨܠܝܒܐ ܩܕܝܫܐ. ܩܐ ܗܕܟ ܒܚܙܝܐ ܝܘܚ ܗܪ ܐܢܝ ܫܠܝܚ̈ܐ ܩܕܡܝ̈ܐ ܘܡܢܝܗܝ ܬܠܡܝ̈ܕܐ ܕܡܪܢ ܟܐ ܡܟܪܙܝ ܗܘܘ ܒܨܠܝܒܐ ܕܡܪܢ ܝܫܘܥ ܡܫܝܚܐ. ܟܐ ܡܠܦܝ ܗܘܘ ܩܕ ܓܠܝܒܘܬܐ ܗܘܐ ܠܗ ܥܠ ܨܠܝܒܐ ܥܕܢܐ ܕܡܪܢ ܦܝܫܠܗ ܡܘܣܩܐ ܘܬܠܝܐ ܥܠ ܕܗܘ ܙܩܝܦܐ. ܓܘ ܡܥܪܒܐ ܝܗܘܐ ܙܕܘܥܬܐ، ܐܝܬܢ ܗܘܐ ܓܘܝܗܝ ܠܐ ܡܨܝ ܗܘܘ ܦܠܛܝ ܗܘܘ ܠܐܗܐ ܗܝܡܢܘܬܐ ܠܒܕܪ. ܡܢ ܩܕܡ ܥܕܢܐ ܫܠܝܚ̈ܐ ܘܬܠܡܝ̈ܕܐ ܘܐܢܝ ܕܡܗܡܢܝ ܗܘܘ ܒܡܪܢ ܛܫ ܗܘܘ، ܟܐ ܚܡܝ ܗܘܘ ܠܗ ܓܢܝܗܝ ܩܕ ܠܐ ܦܝܫܝ ܗܘܘ ܩܛܝܠܐ، ܗܠ ܕܗܝ ܥܕܢܐ ܕܥܒܝܪܗ ܡܠܟܐ ܩܘܣܛܢܛܝܢܘܣ ܘܫܢܬܐ ܕ313 ܟܬܒ ܠܗ ܗܘ مرسوم ميلانو، ܩܪܝ ܠܗ، ܩܕ ܐܝܬ ܚܐܪܘܬܐ ܓܘ ܐܡܦܪܛܘܪܘܬܐ ܕܝܗ ܟܠܗ، ܩܕ ܡܨܝ ܟܠܗ ܣܓܕܝ ܗܝ ܬܘܕܝܬܐ ܕܒܥܝ. ܡܢܗ ܝܗܘܐ ܡܫܝܚܝܘܬܐ. ܒܚܙܝܐ ܝܘܚ ܡܢ ܬܡܐ ܗܘܐ ܠܗ ܚܕܐ ܚܐܪܘܬܐ، ܡܢ ܬܡܐ ܥܕܢܐ ܚܙܐ ܠܗܘܢ ܚܝܠܐ ܦܝܫܠܗ ܨܠܝܒܐ ܩܐ ܕܝܗܝ، ܩܐ ܕܐܢܝ ܕܗܘܡܢ ܠܗܘܢ ܒܚܝܠܐ ܕܨܠܝܒܐ، ܐܬܐ علم ܗܘܐ ܠܗ ܩܐ ܥܕܬܐ ܕܡܥܪܒܐ. ܐܝܢܐ ܐܚܢܢ ܡܕܢܚܝ̈ܐ ܠܦܘܬ ܛܟܣܐ ܕܝܢ ܡܚܙܘܝܐ ܝܢܐ ܩܕ ܐܬܐ ܕܨܠܝܒܐ، ܪܘܫܡܐ ܕܨܠܝܒܐ ܓܘ ܛܟܣܐ ܐܝܬܢ، ܛܟܣܐ ܕܥܕܬܐ ܡܢ ܡܕܐ ܘܡܢ ܪܙܐ ܩܕܝܫܐ ܘܡܢ ܟܠܗ ܪ̈ܙܐ ܕܥܕܬܐ ܟܐ ܦܐܫ ܗܘܐ ܡܘܦܠܚܐ ܪܘܫܡܐ ܕܐܬܐ ܨܠܝܒܐ، ܣܒܒ ܗܡܢܝ ܗܘܘ ܩܕ ܚܕ ܚܝܠܐ ܓܘܪܐ ܟܐ ܦܠܛ ܡܢ ܕܐܗܐ ܨܠܝܒܐ ܩܕܝܫܐ. ܐܝܢܐ ܓܘ ܡܥܪܒܐ ܠܐܟܐ ܐܝܬ ܗܘܐ ܠܗܘܢ ܩܕܡܝܐ ܪܡܙܐ ܕܢܘܢܐ. ܢܘܢܐ ܝܗܘܐ ܩܐ ܕܝܗܝ ܩܕ ܐܢܐ ܘܐܢܬ ܡܢ ܩܕܡ ܕܥܒܪ ܗܘܐ ܩܘܣܛܢܛܝܢܘܣ ܓܘ ܡܫܝܚܝܘܬܐ، ܡܢ ܬܪܝ ܡܫܝܚܝ̈ܐ ܝܢ ܬܪܝ ܡܗܘܡܢ̈ܐ ܒܡܪܢ، ܐܬܝ ܗܘܘ ܩܕ ܝܕܥܝ ܗܘܘ ܐܝܢܐ ܗܘܡܢ̈ܐ ܒܡܪܢ، ܪܫܡܝ ܗܘܘ، ܪܣܡܝ ܗܘܘ ܢܘܢܐ، ܦܠܓܐ ܗܘ ܐܚܪܢܐ ܐܬܐ ܗܘܐ ܡܟܡܠ ܗܘܐ ܠܗ ܗܝ ܢܘܢܐ، ܩܕ ܝܕܥܝ ܗܘܘ ܐܦ ܐܗܐ ܝܠܗ ܡܗܘܡܢܐ ܒܡܪܢ ܝܫܘܥ ܡܫܝܚܐ. ܐܘܦ ܫܡܐ ܕܢܘܢܐ ܒܓܢܗ، ܫܡܐ ܕܢܘܢܐ، ܓܘ ܠܫܢܐ ܕܝܘܢܝܐ، ܟܠ ܐܬܘܬܐ ܡܢܗ ܟܐ ܐܝܬܠܗ ܫܘܪܝܐ ܕܟܐ ܡܕܥܝܐ ܩܕ ܝܗܒܐ ܐܗܐ ܡܥܢܝܐ ܩܕ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܦܪܘܩܐ. ܘܒܕܐܗܐ ܟܐ ܝܕܥܝ ܗܘܘ ܐܗܐ ܝܗܘܐ ܚܕ كود، ܝܗܘܐ ܚܕ رمز، ܐܘ ܓܗ ܒܚܙܝܬܘܢ ܠܗ ܓܘ ܬܣܘܝܕܝ̈ܐ، ܟܕ ܢܘܢܐ ܗܡܫܐ ܡܘܬܒܐ، ܘܢܘܢܐ ܪܒܐ ܕܟܝܪܬܐ ܝܠܗ ܓܘ ܟܬܒܐ ܩܕܝܫܐ. ܐܝܢܐ ܐܚܢܢ ܘܐܝܢܐ ܬܠܡܝ̈ܕܐ ܟܠܝܗܝ ܡܟܪܙܝ ܗܘܘ ܡܠܦܝ ܗܘܘ ܒܨܠܝܒܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܩܐ ܕܝܢ ܡܘܚܒ̈ܝ، ܐܕܝܘܡ ܕܝܘܚ ܚܕܝܪ̈ܐ ܠܐܟܐ، ܡܘܕܝ ܝܠܗ ܨܠܝܒܐ؟ ܐܚܢܢ ܙܝܘܚܐ ܝܘܚ ܘܡܠܘܦܐ ܝܘܚ ܘܒܐܡܪܐ ܝܘܚ ܝܠܗ ܥܐܕܐ ܕܨܠܝܒܐ ܘܚܝܠܐ ܕܨܠܝܒܐ. ܐܝܢܐ ܬܝܡܘܢ ܚܕܟܐ ܟܠܢ ܡܚܕܕܐ ܚܙܚ ܡܪܢ ܡܘܕܝ ܝܠܗ ܒܐܡܪܐ ܒܘܬ ܕܐܗܐ ܨܠܝܒܐ. ܨܠܝܒܐ ܠܐ ܝܠܗ ܐܚܟܝ ܚܕ ܪܡܙܐ ܝܢ ܚܕ ܐܬܐ ܓܘ ܥܕܬܐ ܕܝܢ. ܐܝܢܐ ܨܠܝܒܐ ܓܪܓ ܦܪܡܝܚ ܠܗ ܘܦܪܡܝܬܢ ܗܘܝܐ ܒܢܝܬܐ ܠܝܘܠܦܢܐ ܕܡܪܢ ܝܫܘܥ ܡܫܝܚܐ. ܓܘ ܐܘܢܓܠܝܘܢ ܡܕܟܘܪܐ ܝܠܗ ܡܪܢ ܫܘܦܢ̈ܐ ܦܪ̈ܝܫܐ ܒܘܬ ܕܐܗܐ ܨܠܝܒܐ. ܩܐ ܕܝܝ ܘܩܐ ܕܝܘܟܘܢ ܐܚܢܢ ܕܝܘܚ ܡܗܘܡܢ̈ܐ ܓܪܓ ܪܒܐ ܦܬܚܚ ܠܗܘܢ ܚܝܠܢ ܬܚܡܢܝܬܢ، ܝܕܥܚ ܡܘܕܝ ܝܠܗ ܡܪܢ ܒܐܡܪܐ ܩܐ ܕܝܢ ܒܘܬ ܨܠܝܒܐ. ܨܠܝܒܐ ܠܐ ܝܠܗ ܐܚܟܝ ܚܕ ܩܝܣܐ ܘܚܕ ܪܡܙܐ ܘܬܠܚ ܠܗ ܠܩܕܠܢ ܝܢ ܚܙܚ ܠܗ ܘܡܒܪܟܚ ܩܡܗ. ܐܝܢܐ ܚܙܝܡܘܢ ܡܪܢ ܡܘܕܝ ܝܠܗ ܒܐܡܪܐ ܒܘܬ ܨܠܝܒܐ. ܐܢ ܐܬܚ ܚܙܚ ܓܘ ܐܘܢܓܠܝܘܢ ܕܡܬܝ ܩܦܠܐܘܢ ܕ10 ܡܪܢ ܒܐܡܪܐ ܝܠܗ: ܡܢܝ ܕܠܐ ܫܩܠ ܨܠܝܒܗ ܘܐܬܐ ܒܬܪܝ ܠܐ ܝܠܗ ܚܫܝܚܐ ܩܐ ܕܝܝ. شباب ܫܡܥܐ ܝܬܘܢ؟ ܓܘܢܩ̈ܐ ܫܡܥܐ ܝܬܘܢ؟ ܡܪܢ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܩܐ ܕܝܢ، ܟܠ ܚܕ ܕܠܐ ܫܩܠ ܙܩܝܦܐ، ܨܠܝܒܐ ܕܡܪܢ، ܘܐܙܠ ܒܬܪܗ ܠܐ ܝܠܗ ܚܫܝܚܐ ܩܐ ܡܪܢ. ܐܗܐ ܡܪܢ ܡܠܘܦܐ ܝܠܗ ܩܐ ܕܝܢ. ܘܡܢܕܪܫ ܒܐܡܪܐ ܝܠܗ ܩܐ ܕܝܢ ܓܘ ܡܪܩܘܣ ܩܦܠܐܘܢ 8 ܓܪܓܐ ܕ34، ܩܪܐ ܠܗ ܠܬܠܡܝ̈ܕܐ ܘܠܟܠܝܗܝ، ܘܩܐ ܟܠ ܡܢܝܗܝ: ܡܢܝ ܕܒܥܐ ܐܬܐ ܒܬܪܝ، ܟܦܪ ܒܓܢܗ، ܫܩܠ ܨܠܝܒܗ ܘܐܬܐ ܒܬܪܝ. ܟܦܪ ܒܓܢܗ. ܡܥܢܝܐ ܡܘܕܝ ܝܠܗ ܟܦܪ ܒܓܢܗ؟ ܡܥܢܝܘܗ ܐܢܬ ܠܐ ܝܘܬ ܒܚܝܐ ܩܐ ܓܢܘܟ. ܐܢܬ ܓܪܓ ܠܐ ܡܬܬ ܠܗ ܓܢܘܟ ܒܘܫ ܠܥܠ ܚܝܘܬܘܟ ܡܢ ܙܩܝܦܐ ܕܡܪܢ. ܐܢ ܚܕ دقيقة ܝܢ ܚܕ ܪܦܦܐ ܓܘ ܚܝܘܬܘܟ ܐܡܝܪܘܟ، ܐܢܐ ܚܝܘܬܝ ܒܘܫ ܐܢܢܩܝܬܐ ܝܠܗ ܡܛܠܢ ܨܠܝܒܐ ܕܡܪܢ، ܘܚܕܪܢ ܘܐܙܠܢ ܘܡܟܪܙܢ ܒܗܡܙܡܢ̈ܐ ܕܗܝ ܥܕܢܐ، ܒܐܡܪܐ ܠܐ ܝܠܗ ܚܫܝܚܐ ܩܐ ܕܝܝ. ܟܬܠܗ ܟܦܪ ܒܓܢܗ ܝܢ ܣܪܘ ܓܢܗ، ܫܩܠ ܨܠܝܒܗ ܘܐܬܐ ܒܬܪܝ. ܝܥܢܝ ܓܪܓ ܡܘܕܝ؟ ܓܪܓ ܐܚܢܢ ܚܝܘܬܢ ܟܠܗ ܝܗܒܚ ܠܗ ܩܐ ܦܘܪܩܢܐ ܕܓܢܬܢ، ܩܐ ܡܟܪܙܬܐ ܕܗܡܙܡܢ ܕܐܠܗܐ. ܐܘܦ ܙܐ ܒܐܡܪܐ ܝܠܗ ܩܐ ܕܝܢ ܓܘ ܠܘܩܐ، ܩܦܠܐܘܢ ܕ9، ܟܠ ܚܕ ܡܢܘܟܘܢ ܕܒܥܐ ܐܬܐ ܒܬܪܝ، ܟܦܪ ܒܓܢܗ ܘܫܩܠ ܨܠܝܒܗ ܟܠ ܝܘܡܐ ܘܐܬܐ ܒܬܪܝ. ܐܗܐ ܚܒܪܐ ܕܟܠ ܝܘܡܐ، ܫܩܠ ܙܩܝܦܗ ܘܐܬܐ ܒܬܪܝ ܘܟܦܪ ܒܓܢܗ، ܫܩܠ ܨܠܝܒܗ ܟܠ ܝܘܡܐ. ܝܥܢܝ ܟܠ ܝܘܡ ܓܪܓ ܕܟܪܬ ܠܗ ܐܗܐ ܨܠܝܒܐ ܕܡܪܢ ܝܫܘܥ ܡܫܝܚܐ ܓܘ ܚܝܘܬܘܟ. ܡܢܕܪܫ ܒܐܡܪܐ ܝܠܗ ܠܘܩܐ ܩܐ ܕܝܢ، ܩܦܠܐܘܢ ܕ14، ܡܪܢ ܒܐܡܪܐ ܝܠܗ: ܡܢܝ ܕܠܐ ܫܩܠ ܙܩܝܦܗ ܘܐܬܐ ܒܬܪܝ، ܠܐ ܡܨܐ، ܠܐ ܗܘܐ ܩܐ ܕܝܝ ܬܠܡܝܕܐ، ܠܐ ܦܐܫ ܩܪܝܐ ܬܠܡܝܕܐ. ܙܩܝܦܐ ܕܝܢ، ܨܠܝܒܐ ܕܝܢ ܝܠܗ ܩܕ ܩܒܠܚ ܟܠ ܡܢܕܝ ܒܫܡܐ ܕܡܫܝܚܐ. ܐܢ ܕܝܠܗ ܚܕܘܬܐ، ܘܐܢ ܕܝܠܗ ܓܘܢܓܪܐ، ܘܐܢ ܕܝܠܗ ܐܘܠܨܢܐ، ܐܢ ܕܝܠܗ ܥܝܩܘܬܐ. ܐܙܠܚ ܒܬܪܗ، ܟܦܪܚ ܒܓܢܢ، ܣܪܒܚ ܓܢܢ، ܟܠ ܝܘܡ، ܘܗܘܚ ܬܠܡܝ̈ܕܐ ܩܐ ܡܫܝܚܐ. ܟܠ ܚܕ ܡܢܢ ܡܘܚܒ̈ܝ، ܒܩܪ ܩܐ ܓܢܗ ܘܐܡܪ: ܟܡܐ ܝܘܢ ܐܢܐ ܫܩܝܠܐ ܙܩܝܦܝ؟ ܟܡܐ ܐܢܐ ܝܘܢ ܐܙܠܐ ܒܬܪ ܡܪܢ؟ ܟܡܐ ܐܢܐ ܝܘܢ ܬܠܡܝܕܐ ܩܐ ܕܝܗ؟ ܐܒܗ̈ܬܐ ܕܝܢ ܒܠܟܐ ܚܙܝܬܘܢ ܪܒܐ ܓܗ̈ܐ، ܐܒܗ̈ܬܐ ܩܕܡܝ̈ܐ ܟܐ ܛܥܢܝ ܗܘܘ ܘܫܩܠܝ ܗܘܘ ܨܠܝܒܐ ܓܘܪܐ ܘܦܠܛܝ ܗܘܘ، ܐܢܝ ܕܝܪ̈ܝܐ ܘܪ̈ܒܢܐ ܘܐܙܠܝ ܗܘܘ ܡܫܚܕܝ ܗܘܘ ܡܢ ܫܘܦܐ ܠܫܘܦܐ. ܟܐ ܡܫܚܕܝ ܗܘܘ، ܝܗܘܐ ܚܕ علم ܩܐ ܕܝܗܝ ܩܕ ܐܗܐ ܝܠܗ ܡܫܝܚܐ، ܐܗܐ ܝܠܗ ܨܠܝܒܐ، ܐܗܐ ܝܠܗ ܦܪܘܩܐ. ܐܘܦ ܙܐ ܥܕܢܐ ܕܦܠܛܝ ܗܘܘ ܥܠܕܒܒ̈ܐ ܕܝܗ ܕܪܩܘܒܠܝ̈ܐ ܕܡܫܝܚܝܘܬܐ ܗܪ ܗܘ ܙܩܝܦܐ، ܐܡܪܝ ܗܘܘ ܐܘܐ ܙܩܝܦܐ ܕܝܢ ܬܠܝܡܘܢ ܠܗ ܐܠܗ ܐܚܢܢ ܚܝܘܬܢ ܕܠܐ ܨܠܝܒܐ ܘܕܠܐ ܝܫܘܥ ܡܫܝܚܐ ܗܝܟ ܡܢܕܝ ܠܐ ܝܠܗ. ܩܐ ܗܕܟ ܣܪܒܝ ܗܘܘ ܓܢܝܗܝ ܘܫܒܩܝ ܗܘܘ ܟܠ ܚܕ ܡܢܕܝ ܘܐܙܠܝ ܗܘܘ ܒܬܪ ܡܪܢ، ܡܟܪܙܝ ܗܘܘ ܡܢ ܐܬܪܐ ܠܐܬܪܐ. ܨܠܝܒܐ ܡܪܢ ܡܠܘܦܐ ܝܠܗ ܩܐ ܕܝܢ ܘܦܠܚ ܠܗ ܨܠܝܒܐ ܕܡܪܢ ܓܘ ܥܕܬܐ ܕܝܗ ܠܫܠܡܐ ܒܝܠܢ ܒܝܠ ܫܡܝܐ. ܡܓܕ ܐܝܬܢ ܫܠܡܐ ܐܚܢܢ ܒܝܠ ܚܕܕ̈ܐ؟ ܐܗܐ ܝܠܗ ܒܘܩܪܢ. ܐܢ ܐܚܢܢ ܝܘܚ ܬܠܡܝ̈ܕܐ ܩܐ ܡܪܢ ܘܫܩܝܠܐ ܙܩܝܦܐ ܕܝܢ، ܝܘܚ ܡܓܕ ܕܪܝܐ ܫܠܡܐ ܕܐܟܝ ܕܡܪܢ ܐܗܐ ܨܠܝܒܐ ܩܕ ܕܪܐ ܠܗ ܫܠܡܐ ܒܝܠܢ ܒܝܠ ܫܡܝܐ؟ ܨܠܝܒܐ ܝܠܗ ܚܘܒܐ. ܣܒܒ ܗܪ ܥܕܢܐ ܕܐܡܪܚ ܨܠܝܒܐ ܡܥܢܝܐ ܐܡܪܚ ܡܪܢ ܝܫܘܥ ܡܫܝܚܐ. ܝܠܗ ܚܘܒܐ. ܝܐ ܪܒ ܐܝܬ ܐܚܢܢ ܕܝܘܚ ܩܪܝܐ ܠܗ ܓܢܢ ܬܠܡܝ̈ܕܐ ܕܡܪܢ، ܐܝܬܠܢ ܐܗܐ ܚܘܒܐ ܒܝܠ ܚܕܕ̈ܐ؟ ܡܪܢ ܐܡܪܐ ܝܠܗ ܡܚܒܘܢ ܚܕܕ̈ܐ ܩܕ ܝܕܥܝ ܠܘܟܘܢ ܝܬܘܢ ܬܠܡܝ̈ܕܝ. ܨܠܝܒܐ ܩܡ ܚܝܕ ܠܢ ܡܢ ܫܡܝܐ، ܩܡ ܥܒܕ ܠܢ ܚܕ. ܐܝܬ ܓܘܢ ܚܘܝܕܐ؟ ܡܫܝܚܐ ܩܡ ܡܩܝܡ ܠܢ، ܨܠܝܒܐ ܩܡ ܡܩܝܡ ܠܢ ܡܢ ܓܘ ܕܡܝ̈ܬܐ. ܐܢ ܐܚܢܢ ܝܘܚ ܡܡܝܘܬܐ ܩܐ ܚܛܝ̈ܬܐ ܕܝܢ ܝܢ ܗܠܐ ܝܘܚ ܓܘ ܚܛܝ̈ܬܢ؟ ܕܐܟܝ ܡܨܚ ܐܡܪܚ ܩܐ ܕܝܢ ܐܚܢܢ ܝܘܚ ܛܥܝܢܐ ܙܩܝܦܐ ܕܡܪܢ ܘܐܚܢܢ ܗܠܐ ܝܘܚ ܓܘ ܚܛܝܬܐ ܕܓܢܢ؟ ܡܫܝܚܐ ܡܦܘܚܠ ܠܗ، ܨܠܝܒܐ ܩܡ ܦܚܠ ܠܢ. ܕܐܟܝ ܡܨܚ ܐܡܪܚ ܝܘܚ ܫܩܝܠܐ ܙܩܝܦܐ ܕܡܪܢ ܘܡܙܝܘܚܐ ܝܘܚ ܚܕܝܐ ܝܘܚ ܐܚܢܢ ܝܘܚ ܬܠܡܝ̈ܕܐ، ܐܢ ܠܐ ܝܘܚ ܦܚܘܠܐ ܩܐ ܚܕܕ̈ܐ، ܐܢ ܡܪܢ ܐܬܐ ܠܗ ܩܐ ܦܚܠܬܐ ܕܝܢ؟ ܨܠܝܒܐ ܩܡ ܡܩܝܡ ܠܢ ܡܢ ܓܘ ܕܡܝ̈ܬܐ. ܟܡܐ ܦܠܚܐ ܝܘܚ ܐܚܢܢ ܩܕ ܠܐ ܚܕܪܚ ܓܘ ܚܫܟܐ، ܩܕ ܚܝܚ؟ ܨܠܝܒܐ ܕܡܪܢ ܩܡ ܥܒܕ ܠܢ ܒܢܘܢ̈ܐ ܩܐ ܫܡܝܐ. ܟܡܐ ܡܢܢ ܡܨܐ ܐܡܪ ܩܐ ܓܢܗ ܐܢܐ ܝܘܢ ܒܪܘܢܐ ܘܒܪܬܐ ܩܐ ܒܒܢ ܕܫܡܝܐ؟ ܡܓܕ ܦܠܚܐ ܝܘܚ ܩܕ ܐܚܢܢ ܗܘܚ ܒܢܘܢ̈ܐ ܩܐ ܒܒܐ ܕܫܡܝܐ؟ ܨܠܝܒܐ ܩܡ ܡܕܥܪܢ ܩܕ ܗܘܚ ܫܟܠܐ، ܨܠܡܐ ܘܕܡܝܬܐ ܕܐܠܗܐ. ܐܝܢܐ ܐܕܝܘܡ ܐܚܢܢ ܝܘܚ ܨܠܡܐ ܘܕܡܝܬܐ ܕܐܠܗܐ؟ ܝܘܚ ܟܠܘܫܐ ܩܕ ܗܘܚ ܡܓܕ ܐܠܗܢ ܐܡܪܐ ܝܠܗ ܐܗܐ ܡܢܕܝ ܘܐܚܢܢ ܒܪܒܪ ܕܝܗ ܒܥܒܕܚ ܕܐܟܝ ܕܦܩܕ ܠܗ ܩܐ ܕܝܢ؟ ܐܘܦ ܐܗܐ ܓܪܓ ܒܩܪܚ ܠܗ ܓܢܢ. ܚܬܡܢ ܨܠܘܬܝ ܒܕܐܗܐ ܡܢܕܝ ܡܘܚܒ̈ܝ. ܚܬܡܢ، ܐܚܢܢ ܪܒܐ ܬܠܚ ܨܠܝܒܐ ܠܩܕܠܢ، ܘܪܒܐ ܡܬܚ ܠܗܘܢ ܓܘ ܒܝܬܘ̈ܬܢ، ܘܪܒܐ ܪܫܡܚ ܠܗ ܥܕܢܐ ܕܙܕܥܚ، ܡܚܐ ܠܒܢ ܪܒܐ، ܐܝܫ ܪܫܡܚ ܨܠܝܒܐ ܘܒܥܝܚ ܚܕ ܚܝܠܐ، ܗܐ، ܐܝܬ ܒܗ ܚܝܠܐ ܡܢܕܝ. ܐܝܢܐ ܝܐ ܪܒ، ܡܓܕ ܟܠ ܥܕܢܐ ܐܘܐ ܨܠܝܒܐ ܝܠܗ ܛܒܝܥܐ ܓܘ ܠܒܘ̈ܬܢ؟ ܡܓܕ ܐܘܐ ܨܠܝܒܐ ܕܡܪܢ ܝܠܗ ܒܚܝܐ ܡܢܢ ܟܠ ܝܘܡܐ؟ ܝܢ ܝܢܐ ܐܚܟܝ ܥܕܢܐ ܕܒܣܢܩܐ ܝܘܚ ܡܚܙܘܝܐ ܝܘܚ ܠܗ ܨܠܝܒܢ ܘܪܫܡܐ ܝܘܚ ܠܦܬܢ؟ ܡܘܚܒ̈ܝ، ܐܝܡܢ ܟܐ ܡܒܛܠܚ ܠܗ ܚܝܠܐ ܕܨܠܝܒܐ؟ ܚܝܠܐ ܕܨܠܝܒܐ ܟܐ ܡܒܛܠܚ ܠܗ ܥܕܢܐ ܕܐܚܟܝ ܨܠܝܒܐ ܬܠܚ ܠܗ ܠܩܕܠܢ ܘܪܫܡܚ ܠܗ ܠܦܬܢ ܘܣܓܕܚ ܠܗ، ܐܝܢܐ ܫܒܝܩܐ ܩܐ ܦܘܩܕܢܐ ܕܡܪܐ ܕܨܠܝܒܐ ܕܝܠܗ ܝܫܘܥ ܡܫܝܚܐ. ܗܝ ܥܕܢܐ ܒܛܘܠܐ ܝܘܚ ܚܝܠܐ ܕܨܠܝܒܐ. ܬܢܢ ܚܕܐ ܓܗܐ ܐܚܪܬܐ ܨܠܘܬܝ ܘܒܚܬܡܢ ܒܕܐܝܐ. ܐܝܡܢ ܒܛܠܚ ܠܗ ܨܠܝܒܐ، ܚܝܠܐ ܕܨܠܝܒܐ ܐܠܗܐ، ܡܪܢ ܝܫܘܥ ܡܫܝܚܐ. ܐܢ ܒܛܠܚ ܠܗ، ܗܝ ܥܕܢܐ ܕܨܠܝܒܐ ܬܠܚ ܠܗ ܠܩܕܠܢ، ܝܢ ܪܫܡܚ ܠܗ ܠܦܬܢ، ܝܢ ܬܠܚ ܠܗ ܓܘ ܒܝܬܢ، ܝܢ ܒܪܟܚ ܩܡܗ. ܐܝܢܐ ܡܢ ܡܪܐ ܕܨܠܝܒܐ ܬܠܝܠܐ ܝܘܚ ܒܠܢ، ܠܐ ܝܕܥܚ. ܐܚܟܝ ܝܘܚ ܬܠܝܐ ܠܩܕܠܢ ܘܪܫܡܐ ܠܦܬܢ، ܘܠܐ ܝܘܚ ܦܠܚܐ ܐܝܟ ܪܙܝܐ ܘܨܒܝܢܐ ܕܡܪܐ ܕܨܠܝܒܐ. ܬܡܐ ܗܘ ܨܠܝܒܐ ܗܘܝܐ ܝܠܗ ܐܚܟܝ ܚܕ ܦܪܙܠܐ ܠܩܕܠܢ، ܗܘ ܨܠܝܒܐ ܗܘܝܐ ܝܠܗ ܐܚܟܝ ܫܡܐ ܪܫܡܚ ܠܗ ܠܦܬܢ، ܐܝܢܐ ܚܝܠܐ ܕܟܐ ܦܠܛ ܡܢ ܨܠܝܒܐ ܕܝܠܗ ܡܪܢ ܝܫܘܥ ܡܫܝܚܐ، ܒܛܘܠܚ ܠܗ ܥܕܢܐ ܕܬܠܚ ܠܗ ܒܠܢ ܘܐܙܠܚ ܘܡܢܫܘܝܐ ܝܘܚ ܩܐ ܡܪܢ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܡܚܕܝ ܠܘܟܘܢ. ܐܚܟܝ ܒܐܡܪܐ ܝܢܐ ܡܪܢ ܐܡܪܐ ܝܠܗ ܟܠ ܕܠܐ ܫܩܠ ܨܠܝܒܗ ܘܟܦܪ ܒܓܢܗ ܟܠ ܝܘܡ ܘܐܬܐ ܒܬܪܝ، ܦܐܫ ܩܪܝܐ ܬܠܡܝܕܝ، ܠܐ ܝܠܗ ܚܫܝܚܐ ܩܐ ܕܝܝ. ܡܪܝܐ ܒܪܟ ܠܘܟܘܢ، ܐܠܗܐ ܡܚܕܝ ܠܢ ܕܐܘܐ ܥܐܕܐ ܕܨܠܝܒܐ ܘܦܪܩ ܠܢ ܟܠ ܥܕܢܐ. ܐܡܝܢ.